ཅི་ཟེར་ན་ཧ་བོ་ཏུ་རུ་སར་པང་པན་ཅ་ཡད་ལ་ཐམ་ཙམ་ཅིག་ག་ཟུག་ཁེ་ན་མ་ཅང་ཨིན་དང་སང་མ་མང་པོ་ཞིག་ཁེ་ན་ཨ་བོ་ཅོ་ཉན་ཅེས་ཅན་ནི་དོ། ཕེར་ཅི་ནི་པ་ལ་སི་ཊིག་ཟེར་ཁེ་ན་ཁོ་བེན་བོ་ཁེ་ན་ད་ལྟེ་ཉེ་ཡོད་ནི། ཐོ་རེ་ཏེ་ན་བཞག་སྟེ་སོང་ཨེབ་སོ་ལུཊ་ལི་ཊོ་ཊ་ལི་བེན་བཏང་ཉན་ཅིག་གོ་ཧ་བ། ད་ཨི་ཤུ་ཅིག་བིང་གོ་ཧ་ཏི་པོང་ཟེར་གོ་ཏེ་ཀ་རེ་ང་ཞ་ཁེ་ན་ཏེ་ནེ་ཐེ་ལ་ཁྱོང་ཟེར་གོ་ད། ཐེ་ལའང་ཧ་བ་ཁྱོང་ཉན་ཅེས་དོ། ཧར་ཡུལ་ལི་ནང་ཀོ་ཁེ་ན་སེལཕ་ཧེལཕ་གུ་རུབ་རེ་རེ་འདུག། ཏེ་ངས་ཏེ་ཡ་ SDM ཉམ་པོ་ངས་ཌིས་ཀས་ཅོ་བིན། SHO ཉམ་པོ་ཌིས་ཀས་ཅོ་བིན། ང་པར་སོ་ནལ་ལི་ཁོང་རང་རེ་སི་ཌེནཊ་ལ་སོང་སྟེ་ངས་ཟེར་བིན། ཨི་ཟུག་ཅིག་ཅོན་ཙམ་ལ་གལ་ཏེ་ཉི་ཞི་ཁེ་ན་སཔོ་ཊ་ཅོ་ཡོད་ནི། ཕོངས་པའི་སཔོ་ཊ་ཁ་ཅན་གོ་པེ། ང་ཞ་ར་ཡུལ་ལི་ནང་ཀོ་སེལཕ་ཧེལཕ་གུ་རུབ་གཉིས་གསུམ་ཡོད། སོང་ལེ་ངའི་པན་ཅ་ཡད་ཧ་ཁེ་ན་ཀུ་མི་ག་གཉིས་ཡོད། སྟོང་སྡེ་གཉིས་གསུམ་ཅིག་འདུག་སོང་ལེ། ཐེ་ལ་གོ་སོམ་ཆ་ཡོད་ནི་ངའི་སེལཕ་ཧེལཕ་གུ་རུབ་ཀ་སེན་བཅུག་སྟེ་ངས་ཁྱོང་ཡིན་མ་ག། ཨི་ཀ་ཁེ་ན་མར་ཅེན་ཨེ་སོ་སི་ཨེ་ཤན་ལ་ཏེ་ཐེ་ལ་ཁེ་ན་ཉོ་བཅུག་ཅེས་ཁེ་ན་ཏོ་ཨེཌ་མི་ནི་སི་ཊ੍ރེ་ཤན་ནེ་ལག་པ་ནོག། ཕོངས་པའི་ཟེར་རོ་ཞུ་ཏེ་སོང་། ཨིན་ན་ཏེ་ཙམ་ཅིག་ཡ་ཟུག་མ་བཏང་ཟེར་ངས་ཁ་ཏང་ཁ་ཏང་ཞུ་ར་ཡིན། ཏེའོ་ཁེ་ན་ཐོ་རེ་ཧ་བོ་ཉེ་ཡོད་ནི། ཧ་བོ་སེལཕ་ཧེལཕ་གུ་རུབ་ཙམ་ཡིན་འདུག། ཡོང་སྒོ་ཆ་ཅེས་ནོག་པེ། དེ་རིང་པེ་ནེ་བཏང་སྟེ་རྒྱ་གར་ནེ་ཉོས་ཏེ་ཁྱོང་ནོག་པེ། ཧ་ཏི་པ་འོ་ནི་པ་ལ་སི་ཊིག་ཆོན་ལ་ཐོ་རེ་ཡོང་ནི། མ་སོང་ལེ། ཏེ་ཚང་མ་ཧ་བོ་རང་ཁྱོང་སྟེ་ཧ་བོ་རང་ཡིའུ་ཚུམ་ཚེ་ཀེ་ཏེ་བ་གོ་ཏེ་ཉི་མ་གཅིག་ལ་འཚོ་ཅེས་ཅན་ཉི་མ་ནི་ཁོ་པེ་ཡང་ཡོང་མི་འདུག་པ། ཡིན་ནི་ཁུར་ཏེ་ཁེ་ན་ཨ་ཙམ་ཅིག་ལ་ནི་ཆེད་དུ་ཉེ་གཏོང་ནོག། ཧ་ཡོད་ཏོ་ར་ཀམ་སེ་ཀམ་ཏེ་སང་ཧན་ཏེ་ཆེ་ཞིག་ཧ་བོ་ཅོ་ཉན་ཅེས་དོ། སེལཕ་ཧེལཕ་གུ་རུབ་མ་མང་པོ་ཞིག་ལ་ཡོང་སྒོ་ཡོང་ཅེས་འདུག་ངའི་བསམ་པ་ནི། སོང་ལེ། ཏེ་འོ་ནི་ཁྱོང་སྟེ་མར་ཀེཊ་ལ་བཙོང་ཡོད་ནི། ཀམ་པལ་སི་རི་ཁོ་པ་ཉོ་ཅེས་ཉོ་དགོས་ནོག། དེ་རིང་མ་ནི་མ་པ་ལ་སི་ཊིག་མང་པོ་ཡོད་ཤོག། མ་ནི་མ་མང་པོ། མ་ནི་ཁོ་རང་ཐེ་ལ་ར་དང་པོ་མ་ཟེར་བས་ཡ་ཁོ་བ་ཀ་ནི་ཉོ་ཆ་ཟེར་ནི་སོང་ལེ། ནོ་ཤེས་མེད་ན་ངས་ནི་མང་ཆེ་ཞིག་མ་ནི་པ་ལ་སི་ཊིག་མ་ཁུར་རེ་ལ་ཨ་ཟུག་བཅོས་ཏེ་ཁོ་རང་ཁྱེར་རེ་དེ་ཡ་རེ། དེ་ཚོ་ཟེར་མི་རེ་རེ་རེ་ཁག་ནོག་དོ་ཡ། དེའོ་ཉེ་ཡོད་ནི་ངས་བསམ་པ་ཉན་ཅེས་ནོག་བསམ་ན་དེ་ཡ་བཞག་སྟེ་ཨེཌ་མི་ནི་སི་ཊ੍ރེ་ཤན་ཁོང་ཧ་བོ་ཅི་ཅོ་ཅེས་ནོག། 28 བཞག་སྟེ་ཡུལ་ཡུལ་ཡུལ་ལ་ཅི་ལས་འགུལ་ཅིག་ཁོ་རང་སང་ཌེ་ལས་འགུལ་པོ་ཤུགས་ཆེ། ཉམ་པོ་ཁེ་ན་ཨི་ག་རུ་ཡོང་སྟེ་ཧ་བོའི་ཧེཌ་ཀོ་ཊར་རི་ནང་ཀོ་ཙེ་བི་ཤི་ཡ་དེ་མེ་བཅོས་ཏེ་མི་ཙམ་གྱི་ཨེཌ་མི་ནི་སི་ཊ੍ރེ་ཤན་ལ་ཏེ་ཉམ་པོ་ཐུས་ཏེ་ཏེ་ན་བཞག་སྟེ་ཏེ་ནེ་མར་ཅེན་ཨེ་སོ་སི་ཨེ་ཤན་ཚང་མ་ཏེ་ན་བཞག་སྟེ་སྐྱོད་དེ་ཟུག་བཅོས་ཏེ་དེ་རིང་ནེ་ཨང་བ་ཁེ་ན་ཧ་བོའི་པ་ལ་སི་ཊིག་བེན་ཊོ་ཊ་ལི། ཉན་ཅེས་ནོག་པེ་ཅི་ཟེར་ན། ཉན་ཅེས་ནོག་མ་ཉན་སོང་མ་ཟེར། འོ་དེ་ཐེ་ལ་འོ་ནི་ཧ་བོ་ཡུལ་མང་པོ་ཅིག་ཨ་ཟུག་ཆེ་རུ་པ་ཉན། ཐེ་ལ་རེ་རེ་མུལ་ 20 ཁྱེར་ནོག་སོང་ལེ། མུལ་ 10 ཁྱེར་ནོག་ཏེའོ་ཁྱེར་ཁྱེར་ཁན་པོ་ཡུལ་ཏེའོ་མི་འདུག་པ་ཡ། ཏེའོ་ཅོ་ནི་ཀ་ཟུག་ཆ་ཆ་ར་ཉན་ཚང་མ་ཐུགས་བསམ་ཚང་ཉི་ཡང་ཐུགས་བསམ་ཚང་། ཏེའོ་ཅོ་དང་ནི་ཉན་ཅེས་ར་ཉན་ཅེས་མེད་ར། ཏེའོ་ཧ་བོ་དེ་རིང་མི་ཊིང་ཚང་མས་ས་གོ་ཆོད་ཅིག་ཅིག་ངས་བསམ་པ་ནི་ཆ་ཅེས་ནོག་བསམ་ས། འོན་ཏེ་ཏོ་འོ་ཉེ་མོ་ཡེ་སོང་ལེ། ཏེའོ་ཏེ་ན་བཞག་སྟེ་ཐག་གཅོད་བཏང་ཅེས་ལེ། ཇུར་མ་ན་ཨེཌ་མི་ནི་སི་ཊ੍ރེ་ཤན་ཐག་གཅོད་བཏང་ཅེས་ནོག། པུ་ལིས་ཝ་ལེ་བི་ཝ་ཧ་པེ་ཧེ། ཧེལཐ་པ་འོ་ནི་ཚང་མས་སང་ཨ་ཟུག་ཅིག་ཅིག་ནོག། ཏེ་ནོག་པ་ SDM སང་སྐ་རེ་ཚང་མས་སང་ཁ་ཁུར་ཅིག་ཅིག་ནོག། ཉམ་པོ་ཏེ་ནེ་ང་ ཏེ་བ་སྟ་ལ་ཡང་མི་མང་པོ་ཡོང་ཀྱག་པ། ཨི་ཁ་ནེ་ང་ཏང་གཞོན་ནུ་གུན་ནི་ལས་སྣེ་ཁང་མ་ཐམས་ཅད་ཁ་རག་ཆ་ཅེས་འདུག་ཡ་ལེ། སྟིང་ནེ་ང་ཏང་ཊུ་རི་ཛམ་མ་ནེ་ཤ་ཡད་ཀམ་ཆ་ནོག་བསམ་མ་ར་ཨི་ཆ་པ་རེ་ཁ་ནེ་མ་ཤུན་ཏེ་ཀམ་ཆ་ཡ་ལེ། ཏེ་ནེ་ང་ཏང་ཡང་ཊུ་རི་ཛམ་སོང་ཅིག་ཅིག་ད། ཏེ་ནེ་བ་ཀི་ཡང་འོ་ཨི་ཀ་ཅི་ར་དག་ས་ང་ཏང་ཌམ་པིང་པོ་ཡིནཊ་ཅིག་དགོས་ཤེས་མ་ཟ་རུ་རི་འདུག། ན་ནིང་ང་ཡང་ལས་འགུལ་ཅིག་ BDO ས་བའི་ཟུག་གི་ན་སར་བིས་ནེ་ཅོས་ཏེ་ན་ལ་ལ། ཏེ་ཟ་ནེ་ཨ་རུ་ཀ་ནལ་ 5 ཀ་ནལ་ཏོག་ཤིག་ཅོས་ཏེ་ཀྱག་ཡ་ན་ཨའི་ཌེན་ཊི་ཕའི། लेकिन उसमें क्या कितना कंफर्मेशन है कि नहीं है ཟེར་ཁན་ང་ཡ་ད་རུང་ཀི་ལེ་རི་ཕི་ཀེ་ཤན་ཅིག་མེད་ཡ། འོ་ཏེ་ཁན་ན་ནོ་ནི་ཙེག་ཤིག་འདུག་ཙ་ཏེ་ཡ། ང་ཏང་ཨ་མར་ཁང་ཡེ་ཏེ་ཀ་ལེ། ཌམ་ཅོས་ཏེ་ན་གོ་མ་ཌམ་ཅོས་ཀ་སྟིང་ནེ་ཡང་ཏེ་ཀ་ཅི་སྤེ་རིག་བིན་བ་ལ་ལ། ཌིས་པིའུཊ་ནོ་སོ། འོ་ཏེ་ཚང་མ་ང་ཏང་ first and foremost ང་ཏང་འོ་ཏོ་དགོས་ཤེས་འདུག་ཡ་ན། ང་ཏང་ཨི་ཊའུན་ནེ་ཁྱེར་ས་ཁྱེར་ཡིན་ཟེར་ན་ཀ་རུ་ཁྱེར། ཆུ་ན་ཕང་ཅེས་ཡ། ཏེ་ན་འོ་ཏེ་ཉེ་རང་མོལ་བ་ མེན་བོ་ཌམ་པིང་པོ་ཡིནཊ་བོ་འདུག་ལེ་ང་ཏང་། དེ་རིང་ང་ཐོ་རེ་ཞག་གསུམ་མི་ནང་ཁུལ་ལ་ 28 ལ་ 28 ལ་འཛམ་གླིང་ནེ་སྲུང་སྐྱོབ་བི་ཞག་པོ་ཡ་ལེ། ཏེ་ང་ཞི་དེ་རིང་ང་ཏོ་བསམ་པ་བཏང་ད་དེ་རིང་སར་པན་ཙམ་ཅིག་མང་པོ་འཛོམས་ཐུབ་ན་འོ་ཤོ་ཙམ་ཅིག་འཛོམས་ཐུབ་ན་ཡུལ་ཡུལ་ལ་ལོན་ད་དེ་ཐོ་རེ་ 28 ལ་གང་ཚང་མས་གཙང་ཐུབ་ཡོང་ཡ་ནི་ཡོང་དེ་ཧོ་ཡི་ཀ་གཙང་མའི་ཟུག་ཤིག་ཌ་རའིབ་ཤིག་བོར་ན་ལ་ཟུག་ཤིག་བོར་ད་ཏེ་ལྟེ་མོ་ན་ཇ་ག་ཅིག་ཅིག་ཧྥུང་ཡོད་དོ། ཨ་ཧོ་ཡི་ཟུག་པོ་ལོན་པོ་ཅིག་ཆ་ཅེ་ནོ་དག་ས་ཡི་ཟང་ཁྱིམ་ཚང་ཉུང་ཅིག་ཨ་ཧོ། ཨེ་རི་ཡ་ཐོབ་མ་ཐུབ་པའི་མེད་ནི་ཡུ་ཀ་ཟུག་ཊི་རིཊ་ཅོ་ཅེན་ཡང་ཇ་ག་ཅིག་ཅེ་པོ་ཤིག་ཁྱུ་དེ་མེད་ནི་ཐོ་རེ་ཡུ་རྒྱལ་ཐབས་གཏོང་ཐབས་ཆ་ཅེན་དེ་ཟན་ཅིག་ཅོ་ཅེན་འདིར། དེ་ཡིན་ནང་ཁུལ་ལ་ཚང་མས་གཅིག་སྒྲིལ་པོ་དོ་སྣང་འདུག་གི་མི་འདུག་ཟེར་བ་ཚ་ན་མ་མཐོང་ཅེས་འདུག་ཟེར་བ་འོ་དེ་ང་ཞི་ཞུ་བའི་ཁུལ་ཅེན་ཉི་ཞི་ཅིག་བསམ་བློ་ལ། ང་ཏང་ཡར་རྒྱས་པོ་ཆ་ནང་སྟན་ཅི་ཆ་ནས་ཡར་རྒྱས་ཤིག་ཆ་ན་ལེ་མོ་ཆ་ཅེས་འདུག་བ། དག་ས་ལེ་གུན་ནི་ནོ་ཡ་ཡར་རྒྱས་ཡར་རྒྱས་ཡར་རྒྱས་མི་ད་ཀོན་ཀི་རིཊ་སི་ཊི་གྱུར་ཏེ་ནོ་ཡ། ད་ང་ཏང་ཨི་ཙོགས་ནད་ཡམས་རིགས་ཡོང་ན་ཊུ་རི་སི་ནི་ཡོང་མ་ཡོང་མ་ཞིང་པ་ཚང་མ་ནི་པུ་ར་ཤིག་སྟེ་ནང་ཁང་པ་རྩིགས། རང་ཨེ་མ་ལ་ཀོར་པ་ཁོ་རང་ལྟོགས་རི་ཤི་ཅེས། སྣང་འདུག་ལ། ཨ་ལ། དེ་ནས་ང་ཏང་ཚང་མས་ཟ་ནོག་གཞོན་ནུ་ཚང་མ་ལ་ཚེ་འཕེལ་དེ་ལས་ན་ཚང་མ་ལ་གུ་གཞུང་ངི་ནོ་ཀྲི་ཐོབ་མ་ནོག། དེ་བོ་མེད་ན་ང་ཏང་ཊུ་རི་ཛམ་མ་ཡོང་ན་ཅི་བྱུང་ད། དེ་ང་ཏང་ཡང་པོ་ཡིནཊ་ཅིག་ཡོང་སོང་ད་ཨེ་གྲི་ཀལ་ཅར་ཨ་ལ་ལེ་ང་ཏང་ས་གཞི་བད་ཅེས་པོ་ཁེ་ཏེ་ན། དེ་བ་ང་ཏང་ཨིན་ཝའི་རོན་མེནཊ་ཁ་ནས་ཡང་ཨི་ཕེཀཊ་ཆ་ར་ལེ། གི་ལེ་ཤར་བོ་ཞུན་སོང་ཨན་ཌར་གྲའུནཌ་ཝ་ཊར་ནས་ཚང་མས་དག་ས་པམ་བཏང་སྟེ་ཕིང་འདུག་ཚར་ཅེ་ནོག། ཐོ་རེ་ཡ་ང་ཏང་ཆུ་མེད་ན་ཞིང་བང་ཀ་ནས་བ་དེ་ནོག། དོ་སོང་པ་སང་ང་ཏང་ཁོར་ཡུག་གི་སྲུང་སྐྱོབ་ནང་ཁོར་ཡུག་གི་ཙམ་ཞིག་གི་ང་ཏང་དཀའ་ལས་དག་ས་འབྱུང་ཡིན་ཆ་ཡོད་དེ་ཚང་མའི་ཀ་ང་ཏང་ཨི་ཟུག་ཞིག་ཕིང་དགོས་ཤེས་ད་ར་ལེ། སོ་ལུ་ཤན་ཅིག་ཕིང་དགོས་ཤེས་མ་ཁག་ཅན་འདུག་བསམ་བསམ་དེ་བསམ་མ་རག་ཡ་ལེ། དེ་ནས་དེ་རིང་ངི་ཁ་ང་ཏང་མི་མང་པོ་སྐྱོད་དགོས་ཤེས་ཡོད་དེ་ད་ལེ་ཀིན་དེམ་ཞིག་སྐྱོད་མ་ཐུབ་ཏོག། སྟིང་མ་རེས་པོ་ཡང་ནོ་ནོ་གུན་ནི་ཨི་ཟུག་མང་རི་བོར་ཏེ་ཨི་ཟུག་མཛད་ན་མ་ཇ། བ་ཀི་སཔ་པོར་ཊ་ང་ཡི་པུ་ར་ཏང་ཡིན་ཡ་ལེ་མི་ཇ་ཅི་དགོས་ན། བ་ཀི་ལས་འགུལ་བོ་ཧྲུལ་ཅེས་སི་བེ་བདེན་པ་མི་ཇ་ཚང་མའི་ཀ་ལ་སྙིང་ཐག་པ་ནས་ཐུགས་རྗེ་ཆེ། ང་ཇུ་ལེ་ཚང་མ་ལ་ཐུགས་རྗེ་ཆེ། ས་དབང་ཐང་ལ་ཐོ་རེ་ཡོད་དེ་གྲུབ་རྒྱལ་གྱི་ཁོར་ཡུག་ ཅི་དང་ཧ་པར་ ད་དེ་འོ་ན་དེ་གོ་མེན་ཊ་ནས་བ་རན་སི་ཡུ་རུ་མ་བྱུང་གི་ཆ་ནས་དེ་ཁྱིམ་ས་ཡུམ་ས་ས་ན་ཕང་ཁྱེད་རང་དེ་ཅི་དང་ཅི་འོ་ཅི་ན་དེ་མ་ནི་ཏང་དེ་ཀ་བ་ཟར་ཀུན་ལ་དེ་སུ་ཌསཊ་བིན་དེ་བོར་འདུག་ཉ། དེ་འོ་འདུག་གང་དེ་མ་ནི་འདུག་མ་ནི་འདོ་ཅི་མ་ནི་ཁྱེད་རང་ནི་ཅག་ས་ཡོད་འདུག་པོ། སུ་ཅི་ཅི་གོ་ཏེ་ཀ་ལྟ་མཁན་མེད་པའི་སང་དེ་ཚང་མས་ཕང་སོང་བའི་གང་མེད། ཅང་ང་ཚོ་འདུག་མི་འདུག་གོ་ཏེ་ཀ་བོར་མ་བོར་ཅང་ཕའི་མེད། ད་ཚིག་ཡང་ཡ་ཟུ་ཅི་ཞུ་ནས། མེད་ནི་ཁོ་རང་བང་ཀོ་ལི་ཊི་དང་ཉུང་བ་ལ་ཅི་ཨ་ཧོ་རང་ཉིད་ལའང་ཕན་ཐོགས་ཤིག་ཨ་རེ་ལ་ཊེག་སི་ཡང་བླང་ཤི་ན་ག་ད་ལམ་ཁོ་རང་ཁོང་ཟེར་ཧན། མ་ནི་པ་རའི་ཝེཊ་ག་རི་ནང་འཁོར་ཤེས་རེ་ཨ་ཟུག་ཁོ་ཟེར་ཤིག་ཁང་ཅི་རེ་དེ་རེ་སོ་ལ་ཏེ་ར་དང་ཅི། དེ་ཉིས་པ་ཡི་ཀ་ཧོ་ར་ཊའུན་པ་ལ་ནིང་ནོག་ད་ས་ཅང་མེད་ཡ། སེག་ལེ་གོ་ན་ད་ས་པྲོབ་ལེམ་ཡོང་ཡོད་ན་ཨན་ཌར་གྲའུནཌ་ཝ་ཊར་ཙམ་ཞིག་སུ་པོ་ཆ་ཊོག་སིག་ཟེ་རི་ལ་ཆ་ཟེར་ར་མ། འོ་དེ་བས་ཀ་ད་རུང་ནས་ཤུགས་བཏང་སྟེ་མ་ནི་ཌི་པཱརཊ་མེནཊ་ནང་ལ་ཕེ་ར་བཏང་ན་ད་རུང་ནས་ད་གེསཊ་ཧའུ་སི་གེ་ཏོ་ཧོ་ཊེལ་སི་གེ་ཏོ་དེ་བོ་ལ་པི་ལན་དང་ཡོད་པ་མ་ནི་ཌེ་མོ་དང་ཡོད་པ་ད་རུང་ནས་འཆར་གཞི་དང་ཡོད་པ་སིག་བཅུག་ན་ཡོང་ཅེས་ཅན་ནི་ཊའིམ་ན་དེ་ཆུ་ཚང་མ་ད་རུང་ནས་ཨན་ཌར་གྲའུནཌ་ཝ་ཊར་ཏོ་ཕ་ཆེ་ཏོ་མི་ཅན་པ་ཧོ་ཤི་ན་ཡུ་ཙི་བི་ཤིག་ཙི་བི་ཨ་ཧོ་གམ་ཆེན་ཆ་ན་ཨན་ཌར་གྲའུནཌ་ཏོ་ཙི་བི་ཤིག་བ་ཅེ་ཅོ་ཡིན་ཅན་པ་མ་ན་དེ་ཡོང་ང་ཚོ་ཅོ་ཡིན་ཅན། ཨིས་པ་ཨི་ཀ་ཧོ་ར་དག་ས་ཊའུན་ནས་ན་མོ། པུ་ར་མ་ནི་ཀ་ཅ་ར་ཚང་མ་ཁྱེར་ནོ་ཡུ་ར་ནི། ང་ཅག་རང་ཉན་སྐྱོད་དུ་དང་ཚུལ་དུ་ཡོང་ན་ཞིང་ངུན་ལ་སླེབས་ན་མ་ནི་ཆུ་ཤོག་ཡང་ལ་ཏོག་པ་དེ་ནི་ཆིང་གམ་ནི་ཤུ་ཡིན་འགྲོ་ལེ་སི་ཤུ་ཡིན་འགྲོ་ཅི་བོ་ཊོལ་ཅིག་ལ་དེ་པུ་ར་ཨི་ཀ་ཌསཊ་བིན་ལ་ཅེ་བའི་ཀ་ནི་མ་པྲོ་བླེམ་འདུག་དེ་སོང་དེ་སང་སང་དེ་སང་ཤུ་གོ་མ་གུ་ཟུག་པོ་ད་ཨི་ཀ་ཌསཊ་བིན་དང་ང་ཟུག་ཕེ་སི་ལི་ཊི་བཏང་ཅི་བཏང་གོ་ཤེས་མ་ཁ་ཆེན་ཨི་ཊའུན་ཁོ་རང་ན། ད་ཨིན་ན་ཡུ་ར་ན་ཨིན་ན་ཡུ་ར་ན་ཆ་ལ་ཚང་མ་ཨ་ཅ་ར་ཚང་མ་ཨིན་ན་ཡུ་ར་ན་ཆ་ལ། སོང་པ་སོང་པ་ཞིང་པོ་སོང་པ་སོང་སྟེ་ཨ་ཕར་མར་ཞིང་མན་ཏ་པ་ཆ་ལ་ཚང་མ་ཚང་མའི་ནང་དུ་གོ་ཏོ་འདུག་པ་ཀི་ཡང་ནི་ཡང་ཅི་ཡང་ཡོད་ན་ང་ཅི་ཁུ་ཡུ་ལ་ཤོང་ནས་ད་པུ་ར་སཔ་པོར་ཊ་ཡང་ང་ལབ་ཆ་ཡང་ཡང་ང་ཅ་ལོན་སང་ང་ཅི་ཅི་ཡང་ཡོད་ན་ཡང་གོ་ཡིན་ད། ཡང་སྨན་མང་པོ་ཟ་དགོས་ཤེས་ཨ་ལ། ང་ཏང་གྲོད་པའི་སྨན་ཟ་ན་གོ་ཉིན་ཀའི་སྨན་ནན་ཀ་ཟ་དགོས་ཤེས་མ་ཀག་སྤིག་ཙོགས་ཤིག་མཐོང་ད་ལ། དེ་ཕི་ང་ཏང་ཨེ་ཇུ་ཀེ་ཤན་ཡིན་ཅིག་ཅ་ཧེ་ཧེལ་ཐི་ཡིན་ཅིག་ཅ་ཧེ་ང་ཏང་། ལྷན་རྒྱས་ལ་ཇུ་ལེ། དེ་ནས་ང་ཟངས་དཀར་སི་ཊུ་ཌེནཊ་ཡུ་ནི་ཡན་ནི་པྲེ་སི་ཌེནཊ་མཉམ་པོ་ LVSA པྲེ་སི་ཌེནཊ། དེ་ནས་དེ་རིང་ང་མཉམ་པོ་དབང་གྲགས་བློ་བཟང་དབང་གྲགས། དེ་ནས་མཉམ་པོ་སར་པན་གཉིས། དེ་ནས་བདེན་པའི་ནང་དེ་རིང་གི་ཞག་པོ་ཡི་ཁ་མི་ཊིང་ཅོ་ཅེས་དོན་དག་པོ་ཅི་ཡིན་ཟེར་ན། ང་ཞི་ཟངས་དཀར་ལ་ད་མ་ནས་ཉི་མ་བདུན་ཆ་ཡོད། ལས་འགུལ་མ་ཆེན་མོ་ཞིག་ཧྲུལ་ཏེ་ཡིན་ལེ། ཀ་ལས་འགུལ་བོ་ཁྱེར་ཏེ་ན་ཟངས་དཀར་ཚང་མའི་ཕི་ཡ་ཡིན་ལེ། ལས་འགུལ་ལི་མིང་ཡིན་ལེ་ཟངས་དཀར་ཁོར་ཡུག་སྲུང་སྐྱོབ་ལས་འགུལ། ཡང་མེད་ན་ཟངས་དཀར་ Conservancy Movement། དེ་ནས་ཡི་ལས་འགུལ་ལི་ནང་ལ་ཅི་ཡོད་ཟེར་ན། གངས་རི། ཁོར་ཡུག། རིག་གཞུང་། ཧོར་ཡང་ངི་དུས་ནས་ས་བི་ཤི་དགའ་སྐྱིད་ཁྱོང་ཅེས། མཉམ་པོ་ཁྲིམས་མི་ཐོག་ནས་རྒྱབ་སྐྱོར་ཞིག་ཐོབ་བན་བསམ་སྟེ་ང་ཞི་ཡི་ལས་འགུལ་བོ་ཧྲུལ་ཏེ་ཡིན། དེ་ནས་ཡི་ལས་འགུལ་བོ་ཁྱེར་ཏེ་ན་ ཁྲིམས་མི་ཐོག་ནས་ལས་འགུལ་ལ་རྒྱབ་སྐྱོར་ཐོབ་ཅི་འདུག་ཟེར་ན་100% ནས 100 ཐོབ་ཅི་འདུག། ལེ་ཀིན་ཨི་ལས་འགུལ་ལི་རྒྱབ་སྐྱོར་བོ་ནམ་སུ་བ་ཐོབ་ཨིན་ཟེར་ཧན་བོ་ཙེ་བིག་ཞིག་ལོ་གཅིག་ཡང་འགོར་ཤེས་ཤིག་ནོག། ལོ་གཉིས་ཡང་འགོར་ཤེས་ཤིག་ནོག། ལེ་ཀིན་དེ་རིང་ཨི་ཁ་འཛོམས་མཁན་ནི་ང་ཏི་གཤམ་གཞུང་ཁོལ་སྟོད་ལུང་ནག་གི་ནམ་བར་དར་པঞ্ಚ་སར་པঞ্ಚ་ཚང་མ་ང་ཞི་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཡིན། དེ་ནས་བདེན་པས་ན་འགོ་འཛུགས་བཅོས་ཏེ་ལས་འགུལ་ང་ཞི་སྐར་ཆ་ནས་བཏང་སྤ་ཡུལ་ཡུལ་ཡུལ་ལ་སོང་སྟེ་ཡིན། དེ་ནས་མ་ནས་མདང་ར་རུ་ལུང་ནག་ལ་སོང་སྟེ་ཡིན། དེ་ནས་མ་ནས་གཞོན་ནུ་དང་མཉམ་པོ་ཡོད། ཡིན་ན་ཡང་དེ་རིང་གི་ཞག་པོ་ཁྱེར་ཏེ་ན་ང་ཏང་ངི་དབུ་ཁྲིད་སར་པঞ্ಚ་དང་ནམ་བར་དར་པঞ্ಚ་ཀུན་ལ་ཨི་ཁ་མ་ནས་ཀོན་ཕ་རེན་སི་ཧོལ་ལ་ཙེ་བིག་ཞིག་བོས་ཏེ་ཡིན། དེ་ནས་བདེན་པས་ན་ཁོང་ཀུན་ཨི་ནང་ལ་ཐུགས་མ་ཉན་མོ་འདུག། ཁོང་ཀུན་ནི་གཅིག་སྒྲིལ་འདུག། བདེན་པས་ན་སེམས་ཤུགས་འདུག། དུ་རུང་ཡིན་ན་ཁོང་ཀུན་ནི་ཏེའོ་མོལ་འདུག་གི་དུ་རུང་ཡིན་ན་ང་ཏང་ཚང་མ་གཅིག་བཅོས་ཏེ་ཟངས་དཀར་ལ་མ་ནས་ཁྲིམས་མི་ཐོག་ནས་རྒྱབ་སྐྱོར་གྱི་ཁོང་ཀུན་ཤེས་འདུག་ཟེར་འདུག། དེ་ནས་བདེན་པས་ན་དེ་རིང་ཨི་ཁ་བཞུགས་པའི་ང་དང་མཉམ་པོ་ཡོད་མཁན་ནི་མཉམ་པོ་མཐོང་ལྡན་ནས་བཞུགས་པའི་སར་པঞ্ಚ་ཨ་ཅོ་ལའོང་མཉམ་པོ་ཨུབ་ཏི་ནས་བཞུགས་པའི་ཨུབ་ཏི་པི་པི་ཏི་ངའི་མ་ནས་ཨ་ཅེ་བློ་བཟང་སྒྲོལ་མ་ཁོང་ཀུན་དང་མཉམ་པོ་ཁོང་ཀུན་ནས་སར་པঞ্ಚ་ནམ་བར་དར་ཚང་མ་པঞ্ಚ་ཀུན་ནང་ཨི་ཁ་ཡོད་པིན། ཁོང་ཀུན་ཁོང་ཚང་མས་ཏེའོ་ང་ཏང་ཚང་མ་གཅིག་བཅོས་ཏེ་ཨིའུ་ཐག་ཆོད་དེ་ཡིན། ཐོ་རེ་ཏ་རིག 28 ལ་ཟངས་དཀར་ལ World Nature Conservation Day ནོག། ཏེ་ཏ་རིག 28 པོ་ཁྱེར་ཏེ་ན་ང་ཏང་ཟངས་དཀར་ཚང་མའི་ཕི་ཡ་མ་ཁག་ཅན་ཞག་ཅིག་ནོག། ང་ཞི་ཏེ་ཨི་མི་ཊིང་ནང་ལ་ཏེའོ་ཐག་ཆོད། ལོ་དང་ཨི་ན་ཏ་རིག 28 28 July ལ་ཟངས་དཀར་ཁོར་ཡུག་ལས་འགུལ་ཚོགས་པའི་ཨི་ཞག་པོ་སྲིད་ཟིན། ཐོ་རེ་ཏ་རིག 28 ལ་ཨི་ཞག་པོ་འགོ་བཙུགས་ཏེ་ཡིན། ཨི་ཞག་པོ་མ་ནས་ལོ 20 30 འགྲུལ་ལེན་འདུག་ཅེ་ནོག། ཏེ་ཕི་ཡ་ཉུ་ཞག་ཚང་མ་ཨི་ཁ་མི་ཊིང་ལ་སྐྱོད་དེ་ཨི་ཞག་པོ་ཐག་ཆོད་ཅེས་ཕི་ཡ་ང་ཞི་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཡིན། དེ་ནས་བདེན་པས་ན་དུ་རུང་ཡིན་ན་ང་ཏང་ཟངས་དཀར་ཚང་མ་གཅིག་ཆའོ་ཤི་འདུག། ག་ཟུག་ཞིག་ཡིན་ཟེར་ན་ཨི་ལས་འགུལ་ལི་ནང་ལ་ཅི་ཐང་མེ་ཐོག་ནས་མ་ནས་ཁྲིམས་མི་ཐོག་ནས་རྒྱབ་སྐྱོར་གྱི་ཁོང་ཅི་མ་ཁག་ཅན་ཚོར་ར་ཇུ་ལེ། སུས་ཟེར་ཆོག། ཡ་ཇུ་ལེ། ཇེ་ག་སྐྱོད་ཅེས་པ་ཀ་བར་ཅོ་ཅེས་པ་ཐུགས་རྗེ་ཆེ་ཞུ་ཡིན་སྙིང་ཐག་པ་ནས། རྒྱུ་མཚན་ད་མང་པོ་ཞིག་ཡོད་པ་ཨི་ལས་འགུལ་ཧྲུལ་ཅེས་པོ་ཡ་ལེ། ཡིན་ནའང་འཇིགས་སྣང་ཆེན་མོ་ཁོ་རང་བོ་ཟེར་ན་ཆུའི་ཐོག་ནས་མ་འཇིགས་སྣང་ཆེན་མོ་འདུག། ཁོར་ཡུག་ས་ཆ་མཐོན་པོའི་ཇ་ག་ཞིག་ག་ཧོ་ཟ་ཧ་རི་ཡུལ་བོ་སོང་པ་ད་ས་ཚུགས་པ། ཁོར་ཡངས་པ་ཟེར་ན་ཡ་ག་རི་ཀྲང་ཧ་དེ་ཙམ་ཞིག་སླེབས་མ་ཐུབ་པ། ད་ཟུག་ཞིག་ག་ཟུག་ཞིག་སྔོན་མ་ཐོག་ནས་ཁོར་ཡུག་པོ་བདེ་མོ་ཞིག་ནང་གཙང་མ་ཞིག་ལུས་ཐུབ་དེ་ད་རུང་ལུས་དེ་ཡོད་ཀྱ། ཡིན་ན་མ་ཡོང་པའི་དུས་ནང་ཀུ་ལ་ཡི་ཆུ་ལོག་ཅིག་ཙོགས་ཤིག་སླེབས་ཅེ་ནི་ག་ན་དགག་བྱ་ཞིག་མེད་འགྲོ། ག་བའི་ནང་ཀོ་དག་ས་རོཌ་སླེབས་ཏེ་ཁོར་ཡངས་པ་མི་ཀྲང་ཧ་མང་པོ་སླེབས་པ་ཅུ། ཨི་ཀ་ཧོ་སི་ཝེཇ་ཊི་རིཊ་མེན་ཊ་མེད་འགྲོ། ཨི་ཀ་ང་རི་སའི་ཀལ་ལིང་པི་ལེནཊ་མེད་འགྲོ། ཨི་ནང་ཀོ་ལ་ང་དང་ཝ་ཊར་པི་རི་ཛར་ཝེ་ཤན་ནང་ཀོ་ལ་རའིཊ་ཞིག་ཡོད་འགྲོ། དེ་ཀུན་ང་དང་ཧ་གོ་མ་ཐུབ་ན་ནི་མ་ནི་ལོ་གསུམ་བཞིའི་ནང་ཀོ་ལ་མ་ཚེ་ཚད་ཅིག་ཆ་ཅི་འདུག། དེ་ཟུག་ཇ་ག་ཞིག་སླེབས་ཅི་འདུག། དེ་ཟུག་ས་ཆ་ཞིག་སླེབས་ཅི་འདུག། གང་ཧོ་ཡང་མགོ་ནས་བཅོན་ཚན་ནང་མ་ཧྲན་ཏེ་འགྱོད་ཅེས་ཞིག་ཅོ་མི་ཉན་ཅེས་ཙོགས་ཤིག་འདུག་ཡ་ལེ། དེ་སོང་པ་དག་ས་ཡིན་ནང་ཟླ་བ་ཁ་ཅིག་དགུན་སླེབས་པ་སང་སྔན་ལ་དགུན་པུ་ར་ད་ནང་མོ་པེ་སང་སྔོན་ལ་ཨི་བུ་ལས་འགུལ་བོ་ཧྲུལ་ན་དེའོ་ཡུལ་ཡུལ་ལ་སོང་སྟེ་མི་རེ་རེ་མ་བུ་ད་རྒན་གཞོན་མ་བུ་ད་ཆོས་ལུགས་སུ་ཞིག་ཡིན་འགྲོ་ཡུ་ཧ་གོ་ཅུ་བཏང་ན་ཅི་ཧ་གོ་ཅུ་འདུག་ཟེར་ན་མི་ཀུན་ལ་ཅི་གོ་ཤེས་འདུག། གལ་ཏེ་ཁྲིམས་མི་ཐོག་ནས་ཁོར་ཡུག་སྲུང་སྐྱོབ་པའི་ཁྲིམས་མི་ཐོག་ནས་ཅིག་དགོས་ཤེས་ཡོད་ན་ཨི་ནང་ཀོ་ཨིན་ཝའི་རོན་མེན་ཊལ་ཨེཀ་མང་པོ་ཀྱ། ཨི་ཀོ་ཛོན་ཅོ་ཅེས་མང་པོ་ཀྱ། ཨི་ཨིན་ཝའི་རོན་མེན་ཊལ་ལི་ཀོན་ཛར་ཝེ་ཤན་ཨེ་རི་ཡ་ནང་ཀུ་ལ་མང་པོ་ཞིག་ན་ད་དེ་ནང་ཐག་ཆོད་དེ་ཡུ་དགོས་སེད་ཨ་དགོས་སེད་ཟེར་ཁན་བོ་ཉན་ཅེས་མི་ནུག། དེ་ཕི་ཡ་མི་མང་སེ་ཡུ་སྐུལ་མ་ཞིག་སོང་པ་ང་ཞིག་འགོ་འཛུགས་ཅོ་ཅེས་མ་ནི་མི་མང་ཧུལ་མ་ཞིག་ཡིན། ཡུ་མ་ཆེ་ཆེ་ཆེ་ཆ་ཅེན་དེ་ཆེ་གྲུབ་གྲུབ་ཚུགས་པ་ནམ་ཅིག་སྲུང་སྐྱོབ་ཅིག་ནང་ཀོ་ཨ་ཧོ་སྲུང་སྐྱོབ་ཅིག་ཐོབ་ནས་དེ་ཚུགས་པ་ལེ་ཧ་ཆ་ཆུང་ཀ་ཁོར་ཡུག་ལ་ཕན་ཅེས་ཡོད་འགྲོ། རིག་གཞུང་ལ་ཕན་ཅེས་ཡོད་འགྲོ། ལམ་ལུགས་སྲོལ་ལ་ཕན་ཅེས་ཡོད་འགྲོ། མ་ཡོང་པའི་དེ་གཞོན་ནུ་ཀུན་ལ་བཞེངས་ཤེས་ཨི་ཀ་ན་ཚ་ན་ཅིག་ཁུར་ཏེ་བཞེངས་ཐུབ་ཅེས་ཡོད་འགྲོ། ཨི་མོ་ཀ་བོ་ཨི་སྐབས་པོ་ཡང་ལོག་ཏུ་ཐོབ་ཅེས་མི་འདུག་ཟེར་ཏེ་ནང་ཀོ་ལ་ང་ཞིག་དག་ས་འགོ་འཛུགས་ཅོ་བའི་ཕ་ལ་མདོར་བསྡུས་ཅོ་ཡེ་དེ་མ་ནི་བུ་ཅེས་མེན། དེ་ཚང་མ་ལ་ཡིན་ན་ཐུགས་ས་མཛད་ཟེར་ཏེ་ང་ཞིག་ཞུ་བའི་ཕུལ་ཅེས། ཐུགས་རྗེ་ཆེ་ལེ། ཚང་མ་ལ་ཇུ་ལེ། དེ་ནི་ཚང་མའི་སང་ལ་དེ་ནི་ཉེ་གཉིས་ཀ་དེ་ནི་ཀ་བ་རེཇ་ཅོ་ཅེས་པོ་ལ་ངས་སྙིང་ཐག་པ་ནས་ཐུགས་རྗེ་ཆེ་ཞུ། དེ་ནི་དེ་ན་ཙོགས་ལ་དེ་ནི་ངས་དེ་རིང་ངས་ ཨིན་ན་ཏེ་ནེ་ཞག་ཡ་ནི་འི་དུས་པེ་ཀ་ཀའོ་ཁེ་ན་ཏེ་ནེ་ང་ཞའི Student Association ཟངས་དཀར་རི་ཏེ་ནེ་president ནང་ཏེ་ནེ་ནོ་ནོ་དབང་རྟགས་ཏེ་ནེ་ཁོང་གཉིས་ཀའི་ཙམ་ཅིག་ཏེ་ནེ་ཟངས་དཀར་རི་ནང་ཀོ་ཏེ་ནེ་འགོ་བྱེད་འུ་སྐྱོང་ང་ལ་སར་པঞ্ಚ་ནང་ཏེ་ནེ་ནམ་བར་དར་ནང་ཏེ་ནེ་པན་ཅེ་ཚང་མ་ཏེ་ནེ་འི་ཀ་དེ་རིང་ཏེ་ནེ་ཁོང་གུན་ནི་ཞུ་ལོན་དང་མཉམ་པོ་འི་ཀ་ཏེ་ནེ་དེ་རིང་མ་ད་སྤྲོ་རྒྱས་པ་ཞིག་ག་བོ་ཅེས་པ་ངའི་སྙིང་ཐག་པ་ནེ་ཐུགས་རྗེ་ཆེ་ཞུན། ཏེ་བདེན་པ་དེ་རིང་ཁེ་ན་དེ་རིང་ཞག་པོ་ཁེ་ན་ངའི་བསམ་པ་ནི་ཏེ་ནེ་ཡང་ཟངས་དཀར་རི་ཏེ་ནེ་རྒྱལ་རབས་ནང་ང་ན་བསམ་པ་ནི་འདི་ནང་འགྲིག་ཅེས་ཙོགས་ཤིག་ཚོར་ཅེས་ཟེར་ནི་དེ་རིང་ངའི་འི་གྲབས་སྟོན་ནང་ཀོ་ཁེ་ན་ཏེ་ནེ་མ་ཐག་ཆོད་ཏེ་ནེ་བདེ་མོ་བདེ་མོ་རིག་དག་ས་འི་ཀ་སྐྱོད་ལེ། ཏེ་ནེ་ཉེ་ཚང་མ་ཐུགས་རྒྱུས་ཟིན་ནོག། ཏེ་ནེ་དུས་སི་འགྱུར་བ་དང་མཉམ་པོ་ཏེ་ནེ་མདང་དེ་རིང་ཚང་མའི་སང་ཏེ་ནེ་ཁག་ཅན་ཅིག་ང་དང་ཏེ་ནེ་ཁོར་ཡུག་པོ་ཨ་ལ་ཁོར་ཡུག་པོ་ཏེ་ནེ་ང་ཏི་ཀ་ཟུག་ཅིག་ལ་ཏེ་ནེ་སྲུང་སྐྱོབ་ཅོ་དགོས་ཤེས་འདུག། ཏེ་ནེ་ཁོང་ནི་དེ་རིང་ངི་ཏེ་ནེ་འི་མི་ཊིང་ངི་ཏེ་ནེ་དོན་ས་ཁོ་རང་པོ་ཏེ་ན་ཨིན་ནོག། ང་དང་ཁེ་ན་མ་འོངས་པའི་ཟངས་དཀར་རི་ཁོར་ཡུག་པོ་མ་འོངས་པའི་ཟངས་དཀར་པོ་ཁེ་ན་ང་དང་ཀ་ཟུག་ཅིག་ལ་ཏེ་ནེ་སྐྱོབ་དགོས་སོག་ག་ལ་ཅི་ས་གང་ཏོ་ནི་ང་དང་ཏེ་ནེ་མ་འོངས་པའི་ཟངས་དཀར་རི་ཏེ་ནེ་ཤེས་རིག་ལམ་ལུགས་སྲོལ་ཏེ་ན་ཙོགས་ལ་ཏེ་ནེ་ང་དང་ཁོར་ཡུག་འི་ཚང་མ་ད་སྐྱོབ་དགོས་ཤེས་འདུག་ཨ་ལ་བསམ་སྟེ་ཏེ་ནེ་ཁོང་ངོ་ནེ་ཏེ་ནེ་འི་བོ་ཁེ་ན་ཨི་ནི་ཤེ་ཊིབ་ནན་ཏེ་ཏེ་ནེ་Student Union ནི་president ནི་དང་ཞག་ཁ་ཅིག་ནེ་ཨང་བ་འི་ལས་ཚུལ་པོ་འགོ་འཛུགས་ཅོས་ཏོ་ཏེ་བོ་ཐུགས་རྗེ་ཆེ་ཞུན། ཏེ་ནེ་ཏེ་བོ་ང་ཞའི་རྒྱབ་སྐྱོར་ཅོས་ཏེ་དེ་རིང་ང་ཞ་འི་མི་ཊིང་བ་ཐུས་ཏེ་ཏེ་ནེ་མ་ཐག་ཆོད་གཉིས་གསུམ་ཅིག་མ་བདེ་མོ་སྐྱོད། ཀ་བའི་ནང་ཀོ་ཁེ་ན་ཏེ་ནེ་ཚང་མའི་སང་སྔན་ལ་ཏེ་ནེ་ཨིན་ན་ཡོང་ཅེས་ཅན་ནི་ཏེ་ནེ་ཐོ་རེ་ཏེ་ནེ་ཇུ་ལའི་ཏ་རིག་ཏེ་ནེ་ང་དང་ 28 རི་ཞག་ག་ཏེ་ནེ་ཀ་བོ་ཁེ་ན་ནེ་ཅར་ཏེ་ནེ་ World Nature Conservation ཏེ་ནེ་ Day བོ་ཏེ་ནེ་ཟངས་དཀར་རི་ནང་མ་རྒྱས་པ་དང་མཉམ་པོ་སི་ཅེས། ཀ་བའི་ནང་ཀོ་ཁེ་ན་སི་ཅེས་ཤིག་མ་ཐོབ་བ། ཏེ་ནེ་ཏེ་ནང་ཀོ་ཁེ་ན་ང་ཞའི་ཚང་མའི་སང་སྔན་ལ་ཏེ་ནེ་ང་དང་འི་སྤ་དུ་མའི་ཊའུན་ནི་ནང་ཀོ་ཁེ་ན་ལས་འགུལ་མ་བདེ་མོ་ཅིག་ཧྲུལ་ཅེས། ཏེ་ནེ་ཏེའི་སྟིང་ནེ་ཟངས་དཀར་རི་ཡུལ་ཚང་མའི་ནང་ཀོ་པན་ཅ་ཡད་ཧལ་ཀ་ཚང་མའི་ནང་ཀོ་ཁེ་ན་ཏེ་ན་ཞག་པོ་སིས་ཏེ་ཏེ་ནེ་ཏེ་ནང་ཀོ་ཁེ་ན་ཚང་མས་ཡང་འི་གཙང་སྦྲའི་ལས་འགུལ་པོ་ཧྲུལ་ཏེ་ཏེ་ནེ་ཏེ་ཞག་སྟེ་ཏེ་ནེ་ཟངས་དཀར་པའི་མི་མང་ཚང་མས་རྒན་གཞོན་ཕོ་མོ་ཚང་མས་ཟངས་དཀར་པའི་དབུ་སྐྱོང་ཡིན་ཞིག་ཏེ་ནེ་ཟངས་དཀར་པའི་ཏེ་ནེ་ང་དང་སིལ་ཀ་ནི་སློབ་ཕྲུག་ཡིན་ཞིག་ཏེ་ནེ་རྒན་པ་གཞོན་པ་ཚང་མས་ཏེ་ཞག་སྟེ་ཏེ་ནེ་ཏེ་དབུ་ན་ཁུར་ཤེས་ཟེར་རོག། ཏེ་ནེ་ཨང་བ་ཁེ་ན་ཏེ་ནེ་པ་ལ་སི་ཊིག་ཀ་བོ་ཁེ་ན་དག་ས་ཧ་གོ་ཡི་ཚང་མའི་སང་ཏེ་ནེ་སོག་པོ་ང་དང་ནེ་ཅར་ཏེ་ནེ་སོག་པོ་ཅོ་ཁན་ནི་པ་ལ་སི་ཊིག་པོ་ཏེ་ནེ་ཨང་བ་ཟངས་དཀར་ལ་བེན་ཡ་ནི་བིལ་ཀུལ་ཏེ་ནེ་ཨང་བ་བན་ཅོ་སེ་ཐག་ཆོད་པོ་ང་ཞའི་ཏེ་ནེ་དེ་རིང་ངི་མི་ཊིང་ང་སྐྱོད། ཏེ་ནེ་ངས་ཏེ་བོ་རེ་བ་བོར་ཡིན། ཏེ་ནེ་ཐོ་རེ་ཏེ་ནེ་ཏ་རིག་ 28 ཏེ་ན་ཟངས་དཀར་པ་ཙམ་ཡོད་ཁན་པོ་ཚག་འི་ནང་ཀོ་ཐུས་ཏེ་ཏེ་ནེ་འི་ཞག་པོ་ཏེ་ནེ་མ་རྒྱས་པ་དང་མཉམ་པོ་སི་ཅེས་ལ། ཏེ་ནེ་ཡང་སྐྱར་ངས་རེ་བ་ཆེན་མོ་བོར་ཡིན། ཏེ་ནེ་ངས་ Student Union ནི་ཏེ་ནེ་ president ནང་ཏེ་ནེ་དབང་གྲགས་ཏེ་ནེ་ཉེ་ཞའི་ executive ཚང་མ་ལ་ཏེ་ནེ་ཏེ་ནའོ་ལོ་ཀལ་གྱི་ཟངས་དཀར་རི་ཏེ་ནེ་ང་སར་པঞ্ಚ་ཨ་ལ་ཙམ་ཞིག་ཡོད་ཁན་ཚང་མས་ནམ་བར་དར་ཙམ་ཞིག་ཡོད་ཁན་ཚང་མས་ཁེ་ན་ཉེ་ཞའི་འི་ལས་འགུལ་པོ་ 100% ཏེ་ནེ་ང་ཞའི་རྒྱབ་སྐྱོར་དང་མཉམ་པོ་ཏེ་ནེ་མ་འོངས་པའི་ཏེ་ནེ་ཟངས་དཀར་སྐྱོབ་ཅེས་ལ་ང་ཡ་ཚང་མས་ཏེ་ནེ་གསོལ་བ་སྨོན་ལམ་བཏབ་ཡིན། ཚང་མ་ལ་ཇུ་ལེ། ཚང་མ་ལ་ཇུ་ལེ། ཏེ་ནེ་ནོ་ནོ་ཚེ་གྲུབ་ནོ་ནོ་དབང་གྲགས་ཡང་ Student Association ཙམ་ཞིག་ executive ཅོས་ཏེ་ཚང་མ་ལ་ངས་ཨུབ་ཏི་པི་བི་ཏི་ངི་སར་པঞ্་ཆི་ཚུལ་ལ་ཨུབ་ཏི་པི་བི་ཏི་ངི་མི་མང་རེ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 ་ཕྱོགས་ནེ་ཐུགས་རྗེ་ཆེ་ཞུ་ཅེས་ཨིན། བདེན་པ་རང་འི་ཙོགས་ལས་འགུལ་ཅིག་ང་དང་ཟངས་དཀར་རི་ནང་མ་ཧྲན་ཏེ་དགོས་འདོམས་འདུག་པིན། བདེན་པ་རང་དུས་ནང་བསྟུན་ཏེ་ང་དང་འི་ལས་འགུལ་ཚང་མ་ཧྲུལ་དགོས་ཤེས་མ་ཁག་ཅན་འདུག་པིན། ང་རང་ student ཨིན་ཟ་ནེ་ངས་བསམ་མད་པིན་གི་ environment ཀ་ཁེ་ཏེ་ན་ངས་མ་ནེ་འི་ཟུག་ཤིག་གི་ལས་འགུལ་ཅིག་ཧྲུལ་ཨིན་ཉན་ན་མི་གུན་ལ་ང་རང་ཧ་གོ་ཡིག་བཏང་ཨིན་བསམ་ཁན་ཅིག་ངའི་ནང་ཁུ་ག་ཡོད་པིན། ལེ་ཀིན་ནི་ཡུང་ཇུ་ཅོ་ནང་ཟིན་དི་གི་མ་ཏལབ་མི་ཚེ་བུད་ཨིན་སོང་འི་ཚང་མ་ཅོ་ཅེས་མ་སོང་ཡ་ལེ། ཏེ་ནེ་དེ་རིང་ནོ་ནོ་གུན་ནི་འི་བོ་ཅོ་མཐོང་ང་ཅིག་མཉམ་པོ་ང་བདེན་པ་རང་མ་སྐྱིད་པེག་མ་དགའ་མེག་ཡོངས། ང་དང་ཚང་མ་མི་ཟེར་ཅིག་མཉམ་པོ་ང་ཏིའི་གཟུགས་པོ་ཁོ་རང་ཧ་ལ་ལེ་ས་ཆུ་མེ་རླུང་ངི་ཁ་གྲུབ་ཁན་ཅིག་ཧ་ལ་ལེ་ཨིན་ནོག། ཏེ་ནེ་ང་དང་ environment ཟེར་ཏེ་ང་དང་ཁོར་ཡུག་པོའང་ས་ཆུ་མེ་རླུང་འཁྲུགས་ན་ང་དང་ཨེ་མ་ནི་ཅང་རྒྱལ་ལ་ཆ་མ་ནོག་ཟེར་ཁན་པོ་ང་དང་ཆོས་ལུགས་གཉིས་ཀ་ང་དང་ཟངས་དཀར་ན་ཆོས་ལུགས་གཉིས་སུ་ཀྱང་གཉིས་ཀའི་འི་བོ་ང་དང་ཟུག་ན་ཁ་ལེན་ན་ནོག་ང་དང་ཧ་ལ་ལེ། ཏེ་ནེ་ཏེ་བོ་ནེ་ན་ཅིག་མཉམ་པོ་ང་དང་ཚང་མས་མི་མང་ཞིག་ཨིན་པ་ནེ་ཕར་ལ་ང་དང་མི་ཟེར་ཅིག་མཉམ་པོ་ང་དང་བསམ་ཤེས་ཡོད་ཁན་ཅིག་བསམ་པ་བཏང་ཉན་ཁན་ཅིག་རྒྱལ་ཐུ་པེ་ཤེས་ཁན་ཅིག་ཨིན་ནོག་ང་དང་ཚང་མ་ཧ་ལ་ལེ། ཏོ་སོང་པ་སང་ངས་འི་བོ་བསམ་ཅེས་རག་གི་དེ་རིང་ཟངས་དཀར་རི་ནོ་ནོ་གཉིས་ཀའི་འགོ་ཁུར་ཏེ་ང་དང་ངི་འི་ལས་འགུལ་བོ་ཧྲུལ་ཏེ་ནོག་ཧ་ལ་ལེ། ང་དང་ངི་ཟངས་དཀར་ Conservancy Movement པོ་ཁོང་ངི་ཧྲུལ་ལ་མཛད་དེ་ནོག། ཁོང་ངི་ movement ཧྲུལ་ཏེ་ནོག། ལེ་ཀིན་ངས་འི་མི་ཌི་ཡ་བརྒྱུད་དེ་ངེ་ཞ་འི་བོ་བརྒྱུད་དེ་འི་བོ་ཟེར་ཤེས་རག་གི་ཟངས་དཀར་རི་མི་རེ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 ་ཁ་འི་འགན་བོ་ཕོག་སྟེ་ནོག། ང་དང་ཟངས་དཀར་ལྡེ་མོ་བོ་ཀ་ཟུག་སྐྱོབས་ཏེ་བོར་ཨིན་ཧ་ལ་ལེ། ང་ཏང་ཚང་མའི་མོལ་ལ་ནོག་དག་ས་ international level ལི་ཁ་ཡིན་ཅིག་ཅ་ཧེ་ national level ལི་ཁ་ཡིན་ཅིག་ཅ་ཧེ་ལ་དྭགས་སི་ level ལི་ཁ་ང་ཏང་ཆུ་ནི་སྐམ་སིན་ཆ་རུག་ཧེ་ཟེར་མཁན་པོ་མ་ནི་ཚང་མའི་མོལ་ལི་ནི་ནོག་ཧ་ལ་ལེ། དེ་ནི་ང་ཏང་ཚང་མའི་གཟིགས་སིན་ནང་ཡིན་ནོག་ལོ་པ་ལོ་ང་ཏང་ཡོད་མཁན་ནི་གངས་ཚང་མ་ཞུན་ཆ་ནོག་ང་ཏང་ underground water ཚང་མ་ངའི་བསམ་པའི་ནང་མ་ནི་མང་པོ་འཚོ་ཅེས་མི་རུག་དེ་ནས་ཨི་ཚང་མའི་ཁ་ང་ཏང་མི་རེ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 ་འགན་ཕོག་འདུག་ག་ལེ་ད། ད་ང་ཏང་ཀ་ཟུག་མི་ཚེ་ཞིག་ཕུད་སྟངས་ཅིག་ང་ཏང་ཚང་མའི་ནན་ཡིན་ཧ་ལ། ཀ་ཤི་ཡ་ང་ཏང་ཚང་མ་ཀ་ལམ་བོ་ཟུམ་སྟེ་འགྲུལ་ཡིན་ང་ཏང་ཚང་མ། ཀ་རི་ཁ་ནས་ང་ཏང་ཨི་གངས་ཀུན་སྐྱོབ་ཉན་ཡིན། ང་ཏང་ཆུ་སྐྱོབ་ཉན་ཡིན། ཆུ་ཡོད་ན་མི་ཚེ་ཡོད་དོ་ནོག་མི་ཚེ་ཡོད་ན་ང་ཏང་ཨི་ཅི་ལས་འགུལ་འགྲུལ་ལ་དེ་ཚང་མ་ཧྲུལ་ཉན་ཅེས་ཡིན་ནོག་ནམ་ཞིག་ང་ཏང་ཆུ་མེད་ན་ལུང་སྤོ་གཙང་མ་མེད་ན་རྩ་བའི་དགོས་དོན་པོ་གཉིས་ཀ་ང་ཏང་གཙང་མ་མེད་ན་ང་ཏང་ཅི་ཟུག་མོ་ཊོ་ཆེན་མོ་ཆེན་མོ་ཁུར་ཡིན་བསམ་སྟེ་ངས་བསམ་ཅེ་རག་ཧ་ལ་ལེ། དེ་ནས་ཡང་དག་ས་ང་ཏང་ཟངས་དཀར་རི་ན་ immediate problem ཅིག་ང་ཏང་དག་ས་ནང་དག་ས་ solve ཅོ་ཉན་ཅེས་ཤན་འདི་ངས་འགྲོགས་འགྲོགས་ཅོས་ཏེ་ཨི་ཁ་ཞུན་ས་མ་རག་གོ་མ་རང་ད་ང་ཏང་དག་ས་ཟངས་དཀར་རི་ན་ sheet བཏང་ཅེས་པོ་ཧ་ལ་ལེ། sheet པོ་ང་ལ་ང་ཏང་ཉུང་ཅིག་མ་ནི་མེད་པིན། དེ་ནས་དག་ས་ང་ཏང་ sheet པོ་མང་ང་སང་མང་ང་མང་ང་སང་མང་ང་བཏང་ངིན་ཆ་རུག་ལེ། དེ་ནས་ང་ཏང་ཚང་མ་ལ་ཐུགས་རྒྱུས་ཡིན་ནོག་ཨི་ sheet པེ་ང་ཏང་ glacier ཞུ་ཅུ་བཏང་ཅེས། ང་ཏང་གངས་ཀུན་ཞུ་ཅུ་བཏང་ཅེས་ཟེར་ན་མ་ཧྲན་ཏེ་ཁྱད་ཧྲན་ཏེ་ཁྱད་རྩོག་པོ་ཧྲན་ཏེ་ལེབ་བ་ནོག་ལེ། plus ང་ཏང་ ecosystem ཨེ་ནང་མ་ཧྲན་ཏེ་ཁྱད་ལེབ་བ་ཅེ་འདུག་ཅི་ཟེར་ན་ང་ཏང་སྔན་མའི་དུས་ལ་ཨ་ཀ་རྩྭ་ཤིང་བོར་ཏེ་ང་ཏང་ཐོག་ག་ཏེ་བོ་ཡང་ཁོ་རང་ང་ཏི་ ecological balance ཕི་མ་ཧྲན་ཏེ་ part ཅིག་ཁོ་རང་ play ཅོ་ཅེ་འདུག་ག་ལེ། ཅི་ཟེར་ན་ཏེ་ན་བྱི་པ་གུན་ནི་ཚང་ཅོ་ནོག་ཕུར་གོན་གུན་ནི་ཚང་ཅོ་ནོག་དག་ས་ང་ཏང་མོལ་འདུག་ང་ཏང་ས་ཞིང་བད་རྒྱ་ནི་མི་གུན་ལ་གཟིགས་ན་ཁོང་ནི་མོལ་འདུག་ཚས་པོ་ནི་ད་ལོ་ནི་བུའི་བཟོས་ཏེ་ཧྲན་མང་མ་འོངས། ཚོད་མ་ཚས་བཏབ་མཁན་བང་ཏེ་ཨམ་ཞིག་རྒྱ་ལ་ཡོང་ང་མི་རུག་ཟེར་འདུག་ཨི་ཚང་མའི་ཁ་ང་ཏང་བྱི་པ་ཚང་མ་ཤི་ཧ་ལ་ལེ། sheet ཅིག་དང་བྱི་པ་ཚས་པོ་ང་ཏང་རྒྱ་ལ་མ་ཡོང་ན་ཏེ་ནི་ང་ཏང་སྟིང་ཞིན་ནི་ང་ཏང་མི་ཚེ་བོ་ཀག་ཤི་ཡོང་ཅེས་ཡིན་ཅེ་རག་བསམ་མཁན་བོ་ང་ཏང་ཚང་མའི་བསམ་པ་སལ་ཉན་ཅེས་ཡིན་ནོག་ཏེ་ནི་ངས་ཟངས་དཀར་རི་མི་རེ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 ་ཧ་ལ་ལེ། ཨིའུ་ཞུ་བ་ཕུལ་ཅེ་རག་གི་ཨི་ media བརྒྱུད་དེ་མ་ནི་སྙིང་ཐག་པ་ནི་ཚང་མ་ལ་ཇུ་ཇུ་ཨི་ sheet པོ་ས་ལ་མ་མཛད་ཟེར་ཏེ་ཧ་ལ་ལེ། ཏེ་ནི་ཨི་ sheet པེ་ཁ་ནི་གཉིས་པ་ང་ཏང་ culture རི་ཀ་མ་ཧྲན་ཏེ་ཁྱད་ཅིག་ལེབ་དོ་ལེ། ང་ཏང་ལ་དྭགས་སི་ culture བོ་ཁྱེར་ཏེ་ན་ང་ཏང་ཨི་ཟོ་གྲངས་གཞི་བཏང་སྟེ་ཅི་ཟེར་ནོག་ང་ཏི་ཁམས་པའི་ནེ་མོ་ནེ་བཏང་མཁན་གྲངས་རྟེན་བཏང་སྟེ་ཕ་ན་ཏུ་ཀུར་བཏང་སྟེ་ཏེ་ཁམས་པའི་ shape ཀུན་ང་ཏང་ཨི་ཟུག་ལྡེ་མོ་ནོག་ཀ་བའི་ཁ་ནི་ང་ཏི་ culture བོ་ reflect ཆ་ནོག་ཧ་ལ་ལེ། Culture རེ་ན་ང་ཏང་ culture རེ་སྣ་ཁ་གཉིས་ཡོང་ནོག materialistic culture, non materialistic culture ཧ་ལ། Materialistic culture རེ་ན་ང་ཏང་ tourist ཐོ་རེ་ང་ཏང་ཨི་སིལ་ཀ་ནི་ན་ཆུང་བུ་མོ་རེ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 ་ job ཐོབ་ཅེས་མ་ནོག་ང་ཏང་ཡང་ཁོ་ན་ཚེ་པི་དེ་ཀ་ནི་ཟུག་ཤིག་པེ་ནེ་ཟ་རི་ཡ་ཞིག་བིང་ཅེས་ཟུག་ཟེར་ན་ tourism ཡིན་ནོག་ཧ་ལ་ལེ། Tourism attract ཅོ་ཅེས་སི་ཕི་ང་ཏང་ infrastructure ཚང་མའི་སང་སྔུན་ལ་ཨི་ཟུག་ཆ་ནོག་ང་ཏང་དག་ས་དགོན་པ་གུན་ནི་ནོག་ལེ། ང་ཏང་ཨི་མི་གུན་ནི་ཁང་པ་རྩིག་བཟོ་ཚང་མའི་ཀ་མ་ཧྲན་ཏེ་ཕ་རག་ཆ་ནོག་ཏེ་ནི་ངས་མི་རེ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 ་ཨིའུ་ཞུ་ཅེ་རག་ང་ཏང་ན་ culture བོ་སྲུངས་ཏེ་གྲངས་རྟེན་བོ་སལ་ཏེ་ནང་ sheet པོ་ཙམ་ཐུབ་ཉན་ན་ང་ཏང་ culture རང་གནོད་ཅེས་འདུག་སྟིང་ཞིན་ང་ཏང་ཟངས་དཀར་རི་ས་གཞི་བད་གེད་ནང་ང་ཏང་ཨི་ཟུག་ཆུ་ཚང་མ་ཞུ་ཅེས་ནང་ཏེ་ཚང་མའི་ཀ་ effect ཆ་ཅེས་འདུག་ཤ་བའི་ཇུ་ཇུ་ sheet པོ་ས་ལ་མ་མཛད་ཟེར་ཏེ་ངས་ཞུ་བ་ཕུལ་ཅེ་རག་གཉིས་པ་ང་ཏང་ town planning ཧ་ལ་ལེ། ད་ང་ཏང་ཚང་མའི་མོལ་ལ་ནོག་ཟངས་དཀར་ district གྱུར་ར་ནོག་ཟེར་ཏེ་ཧ་ལ་ལེ། ཐོ་རེ་ district གྱུར་ར་ཅིག་མཉམ་པོ་ང་ཏང་ས་ཡིབ་གསུམ་ནས་ག་རི་འགྲུལ་ཅེས་ཡིན་ནོག་ཧ་ལ། ཏེ་ནེ་ tourist མང་པོ་ལེབ་ཅེས་ཡིན་ནོག་ཏེ་ན་ང་ཏང་དག་ས་ང་ཏང་ཨིན་ན་ present པ་དུ་མའི་ town ནི་ཧ་ལད་པོ་གཟིགས་ན་ཉེ་ཞ་རང་ཡུ་ར་ཚང་མའི་ན་ཁྱིམ་ས་ཀྱག་ཡ་ལེ། ཨི་ཁྱིམ་ས་ཚང་མ་ manage ཅོ་ཅེས་སི་ཇ་གེག་ང་ཏང་ཧ་ལ་ལེ། ཐིག་ཐག་ manage ཅོ་ཅེས་སི་ཇ་གེག་ཏེ་ནེ་ང་ཏང་ dumping area, permanent dumping area ཞིག་ headquarter ཨེ་ཕི་ཡ་ཧེ་ལེ། གའོ་ང་ཏང་ཨི་ restaurant པ་གུན་ merchant association ནི་ shops པ་གུན་ནི་ཁོང་ནི་ dumping area ཞིག plus ངས་ཡུ་ཞུ་བ་ཕུལ་ཅེ་རག་ཟངས་དཀར་རི་མི་མང་རེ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 ་ཡ་ང་ཏང་ཨི་ནམ་བར་དར་ཡིན་འགྲོ་པན་ཆ་ཡིན་འགྲོ་སར་པན་ཆ་ཡིན་འགྲོ་ཡུལ་ལེ་ཡུལ་ལེ་ལ་ནི་ཁ་ང་ཏང་ dumping ཨེ་ཟུག་set ཅིག་ང་ཏང་ identify ཅོས་ཏེ་ཏེ་བ་ང་ཏང་སྐྱོར་ར་བཏང་ཅེས་ལེ། ཅི་ཟེར་ན་ང་ཏང་ཟངས་དཀར་རི་ཨི་དག་ས་སེ་ནི་རོ་ལྟ་ན་དག་ས་ཨི་ཐོང་ཀ་ནེ་གནས་ལུགས་པ་ལྟ་ན་ང་ཏང་སྟིང་ཞིན་ཡུལ་ལེ་ནང་ངང་ཁྱིམ་ས་ཕང་སེ་ཇ་ག་ཐོབ་ཅེས་མི་རུག་ཡ་ལེ། དག་ས་ཏེ་ཕི་ཡ་ཚང་མའི་བསམ་པ་སལ་ཏེ་ང་ཏང་ཚའོ་ཚ་བརྒྱུད་ཀུན་ནི་ཕི་ཡ་བསམ་པ་སལ་ཏེ་ཡུལ་ལེ་ནང་ང་ཏང་ཅར་པঞ্ಚ་ཀ་ནལ་ཞིག་ཙོགས་ཤིག་ཧར་ཡུལ་ལེ་ནང་ཧེ་ལེ། ང་ཏང་ dumping ཨི་ཕི་ཡ་བོར་ཅེས་ segregation ཨི་ཕི་ཡ་ཧ་ལ་ལེ། ཐོ་རེ་ district ཆ་ཅིག་མཉམ་པོ་ཁོ་རང་བཞིན་ཡ་ནི་ municipal community ཡ་ municipal corporation ལེབ་བ་ཅིག་མཉམ་པོ་ང་ཏང་ཨེ་ཟུག་ཁོ་རང་ཁྱིམ་ས་འདུག་མཁན་ཡོང་བ་ནོག tipper ཁྱོང་མཁན་ཁོ་རང་ཡོང་བ་ནོག་ཡོང་བ་ཅིག་མཉམ་པོ་ད་ང་ཏང་ཚང་ཀའི་ཇ་གེག་ཡོང་དགོས་ས་ལ་ལེ། ཀ་བའི་ཀ་ང་ཏང་ཨེ་ཏེ་ཁྱིམ་ས་ཚང་ཀ་ཌམ་ཅུན། Rubber ཁོ་རང་པི་ལ་སི་ཊིག་ཁོ་རང་ཨའི་རན་ཁོ་རང་ད་དེ་ཟུག་དེ་ཟུག་སོ་སོ་ཅོ་ཅེས་སི་ཏ་རི་ཀ་ཞིག་ཡོང་འདུག་ལེ། ཀ་འོ་ང་ཏང་ཁོར་ཡུག་ག་མི་གནོད་ཅེས། དེ་ཙོགས་སེ་ཇ་ག་རིགས་དག་ས་པཉྩ་སར་པཉྩ་མོ་དང་མེམ་བར་བརྒྱུད་དེ་ང་ཏང་ཚང་མས་ཟངས་དཀར་ལུང་པའི་ཨའི་ཌེན་ཊི་ཕའི་ཅོས་ཏེ་ཚང་མས་སྐྱོ་ར་ཙོགས་ཤིག་སལ་ཏེ་བོར་ར་མཛད་ཟེར་ཏེ་ངས་ཞུ་བ་ཕུལ་ཅེས་རག། དེ་ནས་པ་ལས་དག་ས་ང་ཏང་BRO ཨ་ལ་ལེ། Border Road Organization ནི་དུམ་ཀ་ཁྱོང་འདུག་ཡ་ལེ། དུམ་ཀ་མ་ནི་ཁྱོང་ང་གོས་ང་ཏང་རོཌ་ཅོ་ནོག་ཧ་ལ། པ་ལས་དེ་དུམ་ཀ་འུན་ཁྱོང་ང་ནང་མཉམ་པོ་ང་ཏང་དེ་འུན་མཉམ་པོ་ང་ཏང་ཨིན་ཝའི་རོན་མེན་ཊལ་པྲོ་ཊེག་ཤན་ནང་མཉམ་པོ་ཁྱོང་ཅེས་ལེ། Government of India ཡ་ང་ཏང་ཡུ་ང་ཏང་ཀའུན་སིལ་བརྒྱུད་དེ་ཉན་ཅེས་ཨིན་ནོག་ཧ་ལ་ལེ། ང་ཡ་པཉྩ་སར་པཉྩ་གུན་ནེ་ང་ཡ་ཨི་ཟུག་ཉེ་ཞ་རོགས་ཕུལ་ཨིན་མ་ཀའུན་སིལ་བརྒྱུད་དེ་ང་ཏང་ཨི་ཚང་མའི་ནང་འགྱུར་བ་ཁྱོང་ཅེས་ཡ་ང་ཏང་MP སབ་བང་ཨི་བོ་ཞུ་བ་ཨིན་གི། ཨི་ཟུག་དུམ་ཀ་གུན་ལེབ་བ་ནང་མཉམ་པོ་ཁོང་མཉམ་པོ་ང་ཏི་ཨིན་ཝའི་རོན་མེན་ཊལ་པྲོ་ཊེག་ཤན་ནང་མཉམ་པོ་ཁྱོང་ཅེས་ལེ། ཁོང་ན་ཆག་ར་ཙོགས་ད་པ་ལ་སི་ཊིག་མེ་ནེཇ་མེནཊ་ཙོགས་ད་མ་ནི་འོ་ཙོགས་ཁྱོང་དགོས་ཤེས་མ་ཟ་རུ་རི་འདུག། ཅི་ཟེར་ན་ཟངས་དཀར་བོ་ཟུག་གཙང་མ་ཇ་ག་ཨིན་ནོག་ཀ་རུ་ཊུ་རིསཊ་གུན་ཡོང་ཅེས་སི་ཕི་ཡ་མ་ཧྲན་ཏེ་ཐ་ད་ནོག་ཧ་ལ་ལེ། དེ་ནས་ཨི་དུམ་ཀ་གུན་མཉམ་པོ་ང་ཏང་ཨིན་ཝའི་རོན་མེན་ཊལ་པྲོ་ཊེག་ཤན་ཡོང་དགོས་ཤེས་མ་ཟ་རུ་རི་འདུག། དག་ས་ང་ཏང་མགོན་པོ་རང་བྱོན་ནས་བཏང་སྟེ་ཀི་ལི་མ་ཚུགས་པ་ལ་ཟངས་དཀར་རི་ཟུག་གཙང་སྤེ་ནེ་མོ་གུན་ལ་གཟིགས་ན་མ་ནི་མ་གན་ད་འདུག་ཡ་ལེ། དེ་ཚང་མ་ང་ཏང་ཚང་མའི་བསམ་པ་ཨི་ཁོར་ཡུག་སྲུང་སྐྱོབ་པོ་མ་ཧྲན་ཏེ་ང་ཏང་ཟུག་ཅོ་དགོས་ཤེས་འདུག་ཡ་ལེ། ཚང་མ་ལོག་སྟེ་ཁ་ཐོག་ནས་བཏང་སྟེ་ཡོག་ཚུགས་པ་དོ་སྣང་སལ་དགོས་ཤེས་འདུག། དེ་ནས་ངས་ཨི་ཁོར་ཡུག་སྲུང་སྐྱོབ་པའི་ནང་ཚང་མའི་སང་མང་ང་ནང་ནས་ཨ་མ་རེ་རེ་ནང་ནས་ཕྲུ་གུ་རེ་རེ་ཨ་བ་རེ་རེ་ཇུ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 ་ཞུ་ཅེས་རག། ཅི་ཟེར་ན་ང་ཏང་ནང་ནས་བིང་ང་ནོག་ཁྱིམ་ས་ཧ་ལ་ལེ། ཨི་ཁྱིམ་ས་འུན་ག་ཟུག་ཤིག་ག་ཕང་ཨིན། ག་ཟུག་ཤིག་ག་མེ་ནེཇ་ཅོ་ཉན་འདུག། ག་ཟུག་ཤིག་ག་མ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལ་གནོད་ད་མི་རུག་ཧ་ལ་ལེ། ཁྱིམ་ས་མེ་ནེཇ་ཆ་ཅིག་མཉམ་པོ་ང་ཏང་ཆོས་ནང་འཇིག་རྟེན་གཉིས་ཀའི་ཁ་ནས་ང་ཏང་ཐར་འདུག་ག་ལེ། ང་ཏང་ཁྱིམ་ས་སྐང་ང་ཅིག་མཉམ་པོ་ང་ཏང་རང་བཞིན་ནས་ལ་དྭགས་པ་གུན་བི་ལིབ་ཅོ་མཁན་ཨིན་ནོག་གི་ང་ཏང་ལྷ་ཀླུ་ཆོས་སྐྱོང་སྲུང་མ་གུན་ལ་གནོད་ད་ནོག་ཟེར་མཁན་ཅིག་དེ་བང་མི་ཆ་ཅེས། པ་ལས་ཨི་ཁྱིམ་ས་གུན་མེ་ནེཇ་ཆ་ཅིག་མཉམ་པོ་ང་ཏང་ཆུ་ས་གཞི་བར་བརྒྱད་ཚང་མ་ཧ་ལ་ལེ་ང་ཏང་ཨི་ཟུག་འབྱུང་བ་ལྔ་བོ་མ་འཁྲུགས་ན་དེ་ནི་ང་ཏང་ཆོས་འཇིག་རྟེན་གཉིས་ཀའི་ཁ་ནས་ཨི་ཁྱིམ་ས་བའི་ཁ་ནས་བ་ཅའི་ཆ་ཅེས་འདུག་བསམ་མ་རག། དེ་ཕི་ཚང་མས་སིལ་མཁན་ཕྲུ་གུ་གུན་ཉེ་ཞ་ཚང་མ་སིལ་ཏེ་ནོག། ཉེ་ཞ་ཚང་མ་ཐུགས་རྒྱུས་སུ་ནོག། རང་རང་ཨ་བ་ཨ་མ་གུན་ལ་ཧ་གོ་སལ་ཅེས་ཧ་ལ་ལེ། ཨ་བ་ཨ་མ་རང་ངི་ཕྲུ་གུ་ཟེར་མཁན་གུན་མ་ཧྲན་ཏེ་ཨ་སར་ཆ་རུག་ལེ། དེ་ཕི་སིལ་མཁན་ནི་གཞོན་ནུ་རེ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 ་ངས་ཞུ་བ་ཨིན་ན་རང་ངི་ཨ་བ་ཨ་མ་གུན་ལ་ཁ་ཏ་སལ་ལ་མཛད། ཨི་པ་ལ་སི་ཊིག་ཨི་ཟུག་མ་ཅོ། ཧྲག་མ་ཧྲག་ཨི་བོ་ཆ་ནོག། ཁྱིམ་ས་ཨི་བོ་མ་ཅོ་ཨ་བོ་མ་ཅོ། དེ་ནས་ཡུལ་ལི་ལ་ནི་ཁ་མི་རེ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 ་ག་ནི་ནོག་བསམ་མ་རག། ངེད་ཀྱི་ཡུལ་པ་པུ་ར་གཅིག་སོང་སྟེ་ང་ཏང་ཌམ་པིང་སའིཊ་ཅིག་ཨའི་ཌེན་ཊི་ཕའི་ཅོ་ཅེས་ཧ་ལ་ལེ། དེ་ནས་ཊའུན་པ་ལ་ནིང་ཅོ་ཅེས། དེ་ནས་ཤིད་མི་སལ་ཅེས། ཨི་ཚང་མའི་ཀ་མ་ཧྲན་ཏེ་ང་ཏང་དོ་སྣང་སལ་དགོས་ཤེས་འདུག་ཡ་ལེ། མང་པོ་མི་ཞུ། དེ་ནས་ནོ་ནོ་གཉིས་ཀ་ཡང་སྐྱར་ཐུགས་རྗེ་ཆེ། ཉེ་ཞའི་ཨི་ཟུག་ལས་འགུལ་བཟང་པོ་གུན་ཧྲུལ་ཅེས་སི་ཕི་ཡ་ལེ། ཐུགས་རྗེ་ཆེ་ཇུ་ལེ།